መዝሙር ካብ ልብ እዩ ማለት ምንጩ ልብ እምበይ አንደበት የሆነ መዝሙር ሲ ናዜማ ቅላጼ ጽቡቅ ምግባር ናይ አንደበትኻ ድምጽ ጽቡቅ ምግባር ብቻ የሆነ መጀመሪያ ምንጩ ልብ እዩ ካብ ልብ ኮይኑ ሊቀርብ መዝሙር ኣብ ቅድሚ እግዚአብሔር ስምረት ለለዎ መንፈሳዊ አምልኮይ መስዋዕቲ ተባሂሉ ይጽዋዕ ስለዚህ መዝሙር ክንዝምር ከለና ካብ ልብና ምንጩ ልብ እዩ ወነጸረ እግዚአብሔር ላይለ አቤል ወላይለ መስዋዕቱ እግዚአብሔር መጀመሪያ ልቡ ተመልከተ ዳር መስዋዕቱ ልክ አምዙ መዝሙር ልብና ይምልከት ድሪ መዝሙርና ይቀበሎ ልብና እንድሕር ምስ እግዚአብሔር ለይኮይን እንቀበሎ መዝሙር የለይ هذا አሜን ለተሰምዐ ንዓበይት የኾነ ንህፃናት አሜን የተሰሚዑ ልምታይ ድዩ ህፃን ሁሉ ጊዜ ልቡ ንጹህ እዩ አሜን ክብል ከሎ ካብ ልቡ አሜን ልብል ክዝምር ከለህሙ عبيت جن يا هم تجزي حجي النولو بروتوكول محلاوي مثلاً تقرأ تسلنه مالتي أو قد مجزير بروتوكول لحل سوته لي ودعم خبيدي مالت آمين لمال لما مسجان لما قال جزير مسجان يلو لما خبار بحوسي بروتوكول بمحلاو تخوف في سول قرب سوته لي زجناي مالت أو قد مجزير سي كله هسان بي عبي لبالي من جزير عبي يا أو قدم عبي እግዚአብሔር ማንም عبي كله يخل أو قدم عبي እግዚአብሔር كله هساني أو قدم لعول እግዚአብሔር كله بمنفس ولودنتي هساننتي لما سجني لقربي أو قدمي أبو እግዚአብሔር كله للا ولودي بمنفس ولودنتينا قالوا كنسمع لنا እግዚአብሔር አምላክ ስሙ ተኸበረ ይልተመስገነ ይኹን አታአሜኑ ለወይ ዋ إذا لما أرزق حماق يوا حدا قيدو سويلكم مقليلكم ما يترأيوه مدام قوة يكون قوي آمين ولولو لكم للخوم لتأكدنا لو እግዚአብሔር ممسغاني مستوى حالسي مصيخ سوق مالس تايو ታይ ማለት ስለዚህ ከነመስግን ይልግበእና አማልኻትኩም በባህል ከሎ ለእግዚአብሔር ይመስገን እግዚአብሔር ስሙ ይክበር ይመስገን ከባህል ከሎ ለአሜን እትጠጠዊሉ ለሎ ለመስክሮ መስክርነተም ለሎ ሁሉ ኮፊሉ ለሎ ከመስክሮ ብልግባ መስክርነት ከመስክር ካብ ልማድስ ነፃ ንውፃ ይለኩም ለሎ ወሕማቅ ልማድ ይነ لمزمور سي ساب لبو لنكع كون خلنيو دسب لو غزي الحقوس ابلن بع غزي كنبع لاب سماي كسقل كلو يغنزل خون نحنا ግን መዝሙር ከዝመር ከሎ ምን ማይምሰልና ይሆ ለይምሳል ኢድናሱ ኢሌን ጨብጭ ዳውናሱ ኢሌ ሸፍሽ ታዩ ልግበር ለሎ ታይል ምን ማይመስልና همዘ ይሆነ መዝሙር በተመስጦ ኮን خلنيو مزمور كزمر كلو للعال مزمور كزمر كلو يمسجنوا نيروم مسجانا كو عملكوا يو يخبروا هو نيروم لإግዚአብሔር عملاكم دحريو مزمور حيل سلاللو مزمور سلطان سلاللو عملاك لقرب مسوعات سلالخونا مزمور لا بإግዚአብሔር لقرب عمها سلالخونا مزمور عاو قدم እግዚአብሔር سمرت سلاللو سنسلتهم استفتحوا يا كزمرو كاللوسي مزمورهم لسنسلتهم لمعسرتهم نامفتح حيل نيرو وغناتي مزمور معسرتنا يفتحيو مزمور كابلعاتينا يو تشنكي يناقفنا يو مزمور نسعى يوتصيو مزمور مسك زيابير لننقاقريو مزمورهم سنسلتهم فتح اللوم إذا بتشايبلي كزمرو كاللوس تعاتيو لنبرة بيت معسرتي مشكوتو لا برو لا تخفت يبل እግዚአብሔር አምላክ ስሙ ተከበረ ይልተመስገነ ይሁን ካብላልና አዩ معسرتي ክንፍታህ ንግል ለእግዚአብሔር ክንዝምር ከለና አዩ ሊተዓጾው በርታት ክፈቱ ልኸሉ ለእግዚአብሔር ክንዝምር ከለና አዩ ካብ ጭንቅና ክንገላገል ንኽል ክንዝምር ከለና እምበይ ክንጉይል ከለና ይኾነይ ክንደርፍ ከለና ይኾነይ እሱማ ማእሰርቱ እዩ
መዝሙር ነፃ ይውጽእ ወገናተይ ጳውሎስ እዚ ይፈልጥዩ መዝሙር ነፃ ህምለውጽ ይፈልጥዩ ነፃ ወጽይሉ እያ ና መዝሙር ኃይሊ ልገርመኩም ለጳውሎስ እና ሲላስ ብቻ የሆነይ ማእሰርቶም ፈቲሑ በጣም ልገርመን ጉዳይ ብዝነው ሓደ ነገር ከነግረኩም ጳውሎስ እና ሲላስ ሰንሰለቶም ተፈቲሑ ይብል ማዕጾ ተኸፊቱ ይብል መሻኹት ተኸፊቶም ይብልሞ ድሕሪው አይ ሰንሰለትና እኮ ተፈቲሑኒዮ አይ ማዕጾ እኮ ተኸፊቱኒዮ እምባይ ንኽድ አይበሉይ ለምንታይ መዝሙር አምልኮ እያ ከቋርጾ ይውሎሚ ተፈቲሑ እኮ ይኒዮ ከምልጡ ይኹሉ ከም ኮጹ ይኹሉ እዮም ግን አምልኮ ከቋርጹ ይሎም ታይ ገይሮ መስለኩም ቀጽኢሎም ምዝማር ቀጽኢሎም መዝሙር ልጅመርስ ጭንቅና ምስተወገደ ሐዲግና ይንኸድ ይኾነይ ከማዕሰርትና ነፃ ምስ ወጻና እንሐድጎ ነገር ይኾነይ ነገራት ምስተኸፈቱልና ህምን ደልዮም ምስኾኑልና ሐዲግና ይንኸድ ይኾነይ መዝሙር ቀጻል እዩ ቀጽኢሎም ወደል ጳውሎስ ቀጻል እዩ መዝሙር ናይ ህይወትና ቀጻል እዩ ክሳብ መወዳእታ ልቅጽል እዩ መዝሙር ክሳብ መወዳእታ ሰማያዊ እያ ምስ እግዚአብሔር ለራኽብ እያ ና መላእክት ምግቦም እኮ መዝሙር እዩ መዝሙር እኮ ለአና መላእክት ይልገብረና ወገናተይ ክንዝምር ከለና هم መላእክቲና እንኾን እኮ ቀሊል ነገር የሆነ የተተሐይዙልሎ ጉዳይ መዝሙር አብይ ነገር እዩ ወገናተይ መዝሙር አምልኮ እዩ ምስጋና አምልኮ ስለልኾነ መዝሙር ጸሎት እዩ መዝሙር ትምህርት እዩ ቀሊል ነገር የሆነ መዝሙር አውሽጡ ለሐዞ ጉዳይ ረቂቅ ነገር እዩ እዚ ተቆይንማ ና መላእክት መዝሙር ለምንም እዩ ማለት እዩ ያ መላእክት እኮ ይዝምሩ ክንብል ከለና የምልኩ ይጽልዩ ይልምኑ የገልግሉ ምስ እግዚአብሔር ለለወም ህብረት ይቅጽሉ ማለትና እዩ መዝሙር አምልኮ እዩ መጀመሪያ እዚ አስመረሉ መዝሙር አምልኮ እዩ ልብል ነገር አምልኮ ለለ ቀልድ የብሉይ አምልኮ በጥንቃቄ በተመስጦ ምስ እግዚአብሔር ልቡኻይ ህሊናኻይ በመትእሲሳር ልፍጸም ነገር ይወገናት ስለዚህ አምልኮ ስለልሆነ ጳውሎስ ታይሉና አምልኮ ልፍጽም ሰብሲ ልዝምሩ ሰባት ለእግዚአብሔር ለመስግኑ ሰባትስ መጀመሪያ ታይ አይነት ሰባት ቆኑ ክሉነው ይብል ይመስለኩም አንተ ወላ ነው ሁሉኩም ለወርኩና መጽሐፍ ቅዱስ ክፍሊ ምህረት ለለውም ለውሃት ሊገብሩ ሰባት በትህትና በሕያዋይነት በትዕግስቲ እዚኦም ሊወሱ እዚኦም ገንዘብ ግበሩ ይብሉሞ ንስንስኻትኩም ተኻአሉ ሓደ ሰብ አብ ካል ቅር ዘብል ነገር እንታልይዎ ይቅረ ተባሃሉ ይብል ከምት ክርስቶስ ይቅረ ዝበለኩም ይቅረበሉ ክርስቶስ ይቅረ ከም ዝበለኩም ሲ ይቅረወሉ ክርስቶስ ሃመይ ገይሩ ይቅረህም ልበለና ካብ አእምሮ ብላዕል እንዲዩ ግን ትፈልጥዎ ይኹም ሃማዓሲ ይቅረበሉ ይልብለሎ ሃሙ ገይሩ ልብድልና ሰው አይህሊ እኮ ብስሩ ሃሙ ገይሩ ልብድል ሰብ ሲል ለክርስቶስ እንድል ተበደሎ ሃሙ ገይሩ ልብድል ሰብ ምድር ይል አምላክ ፍጹም ሰብ ፍጹም አምላክ ልልኾነ ጎይታ ልበደለ ሰብ ልደፈረ ሰብ ሃሙ ገይሩ ለአና ሰብ ክደፍረና ይኽል ዘአምላክ እሱ በዝልክዕ ተተደፊሩ በዝልክዕ ተተበዲሉ እሞ ይቅረተ ይሉ እስኻትኩም ለለ ሊተገበርኩም ተገበሩ ይቅረበሉ ይብል ይቅረተ ለይልኩም ኻ ይቅረ አይባሃለኩም ይቅረ ለይብል ሰብ በነገራችን ላይ ይቅረ አይባሃል ወይ ሰብ ይቅረ ልባሃል ይቅረ ብልበሎ መጠኒ ልክዕ እዩ ይቅረ ልብል ሰብ ይቅረ ይባሃሎ ይቅረ ለይብል ሰብ ኻ ይቅረ ይባሃል ወይ ወጸሎትና ለሱ እያ አብ ሰማያት ትነብረቦና ስምኻ ይቀደስ መንግስትኻ ትምጻ ፍቃድኻ በሰማይ ከም ዝኾነ ከምኡውን ምድር ትኹን ናይ ዕለት እንጀራና ሎሚ ሃበና ንሕና ንዝበደሉና ይቅረ ከም እንብል ንስኻውን ንበደልና ይቅረበል ንሕናሲ ልቶም ልበደሉና ሰባት ይቅረ ንብሊና ይቅረ ንብሎሚና ለአቶም ስኻለ ይቅረበለና ይቅረ እንድሕር ለይልናኸ ንገሩኒ በቃ ይቅረ ከይትበለና ማለት እዩ ለምንታ ይቅረት ንብሊና ይቅረበለና ኢና ያልመናና
ስለዚህ ይቅረ ልብል ሰብ ይቅረ ክብሃል ወይ ይቅረ ለይብል ሰብኸ ይቅረ ይብሃል ወይ ስለዚህ ጎይታ ታይሉና እሱኹም ይቅረ ክብሃለኩም እትደልዩ ሰባት ልዝበደሉኹም ይቅረ እንድሕር ዘይትብሉ ኮይንኩም ከመይ ገይሩ ይቅረ ክብሃለኩም ክእል ይቅረ ተባሃሉ ጴጥሮስ ጠይቁ ህንደይ ጊዜ ይቅረ ክብል ልበደለን ሰብ ይሉ ትማልኮ ይቅረ ይለዩ ለማ አንተ መይ ገይረ ይቅረ ልብሎ ኢና እንብል ንሕና ወዶ ደጋጊምዎ እኮ አብዚሕዎ ማዓልቲ ይቅረ ላበልኽዎ አብዚሕዎ ኢና እንብል ንሕና ጴጥሮስ ጠይቁ ህንደይ ጊዜ ይቅረ 7 ጊዜ 7 እዚ ማለት ታይ ማለት ፍጹም ሁሉ ጊዜ ይቅረበል ማለት ሁሉ ጊዜ ይቅረበል ማለት ስለዚህ ልልበደለካ ሰብ ይቅረበሉ ለምንታ ይቅረ ልክባ 10 ጊዜ ይቅረ ተይልኻሲ 10 ጊዜ ይቅረ ክብለካ እዩ 100 ጊዜ ይቅረ ተይልኻስ 100 ጊዜ ይቅረ ክብለካ እዩ አይ ይቅረ ይብሊ ተይልኻኸ ይቅረ ስለዘይበልኻ ይቅረ ከይትብለኒ ኢልና ኢና ንልብል ለለና ማለት ንጽልል ለለና ማለት ስለዚህ ታዩ ይቅረ ተባሃሉ ኣብ ልዕሊ ዝ ሁሉ መእሰሪ ፍጹምነት ያሞ ፍቅሪ ልበስዋ ታይ ልበስዋ ጸውዑ ለይዛ ጉዳይ እዚኣ ታይ ልበስዋ ፍቅር ልበስዋ ክርስቲያን ፍቅር ልላበስ ሰብ ኮን ክልኔው ፍቅር ገንዘው ልገብር ሰብ ክልክልኔው لتشجر وجنو لرد لحزنو لصنعنع ناسو مكرا لردو لحاسب فقر لبحال نجر جنزبو لخون لمنتا يمسلكم بفقر إنا ينحنا يقرأ تباهلنا فقر اللي يقول له سبب نجراتشن لا يقرأ أيبلي مصحف قدوس كناجر كله لبي لكم دستوعي لكم موجناتي ناي يبل همزي يبل قبل علز خلو ما أسر في تصمنتي يامو نفقر لبسوا ما أسر تعيامو ما أسر في تصمنتي يامو دار لمن لبسوا لفقر لبسوا تايسل القنات نافذ تصمنت ما أسر سل القنات سوف تصوم لبهالسي فقر جنزبك جبر كلوي في تصوم لبهال رايو أنتوا بالعلت هاي لا جلس أي سنة مسلكم محرات فقر اللي يقول له محرات أي جبري محرات جنزب لجبر كون خلني هو قصير يبل يوهات لوهات لجبر سب فقرة اللي هوي فقرة اللي هاللي هو أكان بيوه يقولي يغسل تحتنا فقر اللي يقول له سب تحت كونا يغلي فقرك زيابير كاب سماي لكورد تحت لكبل لجبر ولا يترد وسب تحت لكبل يجبر فقر اللي يقول له ديابلوس تحتنا يقول له إياه فقري تحتنا جنزب لك نجبر التجبر يا طيب حيوانات مالت شرنات مالت حياو لخونسة فقر جنزب تجيرو تعجستي زيوم اللي بس يلو يا بالعلي زيوم كلهم جنزب لجبر سبب فقر لا وسبي فقر لا يقول له سب زيوم جنزب يجبري سلازي نات إزازات كله ناي نجارات كله ما سريت نافت منت ما سريت فقر يامو ፍጹም ኮን ለደሊ ዜን ገንዘብ ይግበር ይተባይሉ አፍቅር ቢጸካ ከመነፍስካ ፍቅርን ነው እዚ ፍጥረት ሁሉ ቢጽ ማለት መሐዛ ብቻ ማለት ይሆን አርከኻ ሐውኻ ሐፍትኻ ብቻ ማለት ይሆን የመጽሐፍ ቅዱስ ትርጓሜ ቢጽ ማለት ለሁሉ ማለት ሁሉ አርክ ሁሉ መሐዛ ሁሉ ወገንያ በመንጽር ጎይታ ዝል ተናገሮም በይ ለአርከኻ ጥራህ ማለት ይሆን ለሁሉ አፍቅሮ ማለት تخاليتي أفكروا لإخزابير أملاكك وكل هايلك وبكل هليناك وبكل لبك لإخزابير أملاك بزيوم أفكرهم بهايلك بهليناك بحسابك بلبك لإخزابير أفكروا حق كل بزن خلي تقول دازي اللي تعسر يكون تحري نافذ صمنة مأسري فقر يا زيا لبسو زيا لبسو دحر قال كريستوس بملعات يحضركم بكل طبب بل قال كريستوس بكفيل يكون يلب بملعات مالت قالوا اتفلتوا سبات خنو قالوا اتفتوا سبات خنو قالوا اتسمعوا سبات خنو قالوا اتنافقوا سبات خنو يبل مو تايب نسقاتكم تماهروا تمععدوا مزمورن قنين منفساوي زيمان بلبكم لإግዚአብሔር زمروا معصويتا زيا بلبكم لإግዚአብሔር ታይበሉ زمروا مزموراتنا وقدم እግዚአብሔር سمرت لكهلهم ካብ ልብ ይኹን በአፍኩም ይኹን አይልብል بلبكم
بلبهم لبللو جن عف سلالي يخونه لب حاليو بعف لقلت سلال خونه مزمور مالت زيما بعندبت لقلت عنديو جن منشو تعيو لبي سلازي بلبهم زمرو ياريد بلبو يزمر سلال نبرة اتوم نقوس اتحيزهم مول نبرو بتر منقستهم اب اقروك عرف كله يدمنيرو جن يتسمعوي لمنتاي لبو سماعي يا لمنتاي لبو مسك زيابير يا لمنتاي لبو بعملوكو تتصميدو يا مزمور كابلب يو مالك من تولب بمبي عندبت يقوني مزمور سي نازيما قلاصي صبق مغبار ناي عندبت خادمسي صبق مغبار بچا يقوني مجمريا منچو لب يو كابلب خوينو لقرو مزمور على قدم እግዚአብሔር ስምረት ለለው መንፈሳዊ አምልኮይ መስዋዕቲ ተባሂሉ ይጽዋ ስለዚህ መዝሙር ክንዝምር ከለና ካብልብና ምንጩ ልብ ወነጸረ እግዚአብሔር ላይለ አቤል ወላይለ መስዋዕቱ እግዚአብሔር መጀመሪያ ልቡ ተመልከተ ዳር መስዋዕቱ ልክ አምዙ መዝሙር ልብና ይምልከት ዳሪ መዝሙርና ይቀበለው لبنا ندحر مسك زيابير ليخوين لقبلو مزمور يلي سلازي مزمور بلبهم لإግዚአብሔር زمروا وقناتي بلبهم مالت كابلبهم منشي دحار باندبت يقلص مالت سلازي دحار مزمور نيو كابلبنا نزمر دس لبل تخوينو كزمريو بدستا እግዚአብሔር مويتو تقابيرو تغريفو لا تبهاله إذا تواهيل لا تزمر كوي لسحق سبنيو إذا لمن تعيو كابل بوس للي خنا ومستمزمر لبوس للي إلا قل صحيح بلبنا كون كلو جن هم وتك أبرة تواهيلو كزمر كلو لبم مستحمامو يحمم مستسقلتو يسكال مستقرفاتو يقرف مستدخامو يدكم مستتصمو يصمع لبنا እግዚአብሔር حاميمو كحمم له كصمع اذا عينت تسمعنت وشطنا كعاتو تليخيلو مزمورنا مس እግዚአብሔር ላብ እግዚአብሔር لسمر مزمور يبال ያሬድ ዛ አይነት ማንነት ለለው ሰብ ነይሩ بلبو እግዚአብሔር አምላኩ ለዘመረ ሰብ ስለዚህ ካብ ሰማይ ዜማ ለወረዶ ሰብ አብ ቅድም እግዚአብሔር ስምረት ለግኔ መዝሙር ቅዱስ ያሬድ ገንዘብ ገይሩ ንብል እዚ ቤተ ክርስቲያን ተቀቢላቶ ሐዝም ትግልገለሉላ ሰብ ዓለም ወዳታም ትግልገለሉ ዜማ ኮይን ነግኔ ማለት ስለልነበረና ጊዜ ሁሉ እግዚአብሔር አምላክና ስሙ ተከበረ ተመስገነ ይሁን መዝሙርና ካብ ልቢ ለምንጭ መዝሙር ልኮን ምስ እግዚአብሔር ለጋኔና መዝሙር ልኮን እግዚአብሔር ስምረት ለለው አምልኮ ገይሩ ልቅበለልና لبونانا يقنعلنا لبونانا مس እግዚአብሔር ልክስቀል ሰናይ ፍቃድ ይሁንልና ካበረከተ ቦና ቅዱስ ያሬድ የሳትፈና በረከተ አብርሃም አቢሳቅ በረከተ ይስሐቅ አብያቆ በረከተ ሙሴ ኢያሱ በረከተ ኤልያስ ኤልሳ አምል ሐደረ ናማ አምላክ ወላዲተ አምላክ ቅዱስ ድንግል ማርያም አማላድነታና ቅዱሳን መላእክት ተራዳኢነቶም ናቦታትና ጻድቃን ሰማዕታት ሐዋርያት ጳጳሳት ኤጲስቆጶሳት ደናግሎ መነኮሳት ጸጎኦም ጸሎቶም ምሳይም ሰኻትኩም ለዘላለም ጸኒዑ ይንበር ስብሐት ለእግዚአብሔር